नमस्कार दर्शक बंधु, आसंतु जानिबा आजि केउं छात्रपाटीर केउं स्थानरे केउं नाटक यात्रा सम्राट तुलसी गणनाट्य कैंप नंबर 58 स्थान जेनापुर आठगढ़ कटक द्वितीय रजनी आजिर नाटक से आधारतिर साथी से आधारतिर साथी से आधारतिर साथी स्थान बड़जरिया केन्द्रापड़ा प्रथम रजनी आज नाटक जात्रा महारथी कलिंग गणनाट्य कैंप नंबर 60 स्थान रुसो सोरो बालेश्वर प्रथम रजनी आज नाटक कांदनारे बाईया माना कांदनारे बाईया माना स्थान तरडी आठगढ़ कटक इंद्रभुवन कैंप नंबर 50 स्थान सोमपुर सम हॉस्पिटल पाख भुवनेश्वर लुहरे अपेरा साई सम्राट कैंप नंबर 60 स्थान पटिया भुवनेश्वर प्रथम रजनी आजिर नाटक अपेरा सूर्य मंदिर नंबर 57 स्थान टुल्लुकपड़ा रंग बजार भुवनेश्वर शिवानी गणनाट्य कैंप नंबर 55 स्थान मुकुंदपुर जेनापुर जाजपुर यात्रा स्वप्नमोह कैंप नंबर 56 स्थान कंड्रेई खुंटुणी कटक प्रथम रजनी आजिर नाटक स्थान गुप्ति बगपाटिया राजनगर यात्रा रंगमहल कैंप नंबर 60 स्थान खमार नुआगा आठगढ़ कटक प्रथम रजनी आज नाटक प्रथम रजनी आज नाटक गणनाट्य कैंप नंबर 50 स्थान बाली आठगढ़ कटक प्रथम रजनी आज नाटक Oh, my God.
ଲଙ୍କା ମନ୍ଦିର। ନମ୍ବର 59 ସ୍ଥାନ ଛତାବର ଭଣ୍ଡାରୀ ପୋଖରୀ ଭଦ୍ରକ। ଦ୍ୱିତୀୟ ରଜନୀ ଆଜିର ନାଟକ। ଯାତ୍ରା ରାଜନନ୍ଦିନ। ନମ୍ବର 55 ସ୍ଥାନ ମତୋ ଚାନ୍ଦବାଲି ଭଦ୍ରକ। ପ୍ରଥମ ରଜନୀ ଆଜିର ନାଟକ। ଦୁର୍ଗାଶ୍ରୀ ଗଣନାଟ୍ୟ। ନମ୍ବର 49 ସ୍ଥାନ ବ୍ରାହ୍ମଣ ବସ୍ତ ଧବଳେଶ୍ୱର କଟକ। ଦ୍ୱିତୀୟ ରଜନୀ ଆଜିର ନାଟକ। ଓମ୍ ଶ୍ରୀ ବାଘରତି ଲୋକନାଟ୍ୟ। ସ୍ଥାନ ମାଳହାଟ ଇଣ୍ଡଳବା ଯାଜପୁର। ପଞ୍ଚମ ରଜନୀ ଆଜିର ନାଟକ। ଯାତ୍ରା ମୌଡ଼ମଣି ଗୌରୀ ଗଣନାଟ୍ୟ। 56 ସ୍ଥାନ ବ୍ରାହ୍ମଣୀ ଗାଁ ବାସୁଦେବପୁର ଭଦ୍ରକ। ପ୍ରଥମ ରଜନୀ ଆଜିର ନାଟକ। ଅଶୋକ ସମ୍ରାଟ। ନମ୍ବର 56 ସ୍ଥାନ ତୁଣ୍ଡୁରା ବାହାନଗା ବାଲେଶ୍ୱର। ଚତୁର୍ଥ ରଜନୀ ଆଜିର ନାଟକ। ଯାତ୍ରା ଖିଲାଡ଼ି ପାର୍ବତୀ ଗଣନାଟ୍ୟ। କ୍ୟାମ୍ପ ନମ୍ବର 48 ସ୍ଥାନ ଚକରପଡ଼ିଆ ନେମାଳ କଟକ। ଚତୁର୍ଥ ରଜନୀ ଆଜିର ନାଟକ। ଯାତ୍ରା ସିଂହସା ରାଜଧାନୀ ଅପେରା। କ୍ୟାମ୍ପ ନମ୍ବର 40 ସ୍ଥାନ ବର୍ତ୍ତନା ଆଗରପଡ଼ା ଭଦ୍ରକ। ପ୍ରଥମ ରଜନୀ ଆଜିର ନାଟକ। ଯାତ୍ରା ଜନ ଶକ୍ତିମୟ ଲୋକନାଟ୍ୟ। ନମ୍ବର 50 ସ୍ଥାନ କମୁନିଙ୍ଗି ଗଜମରା ଢେଙ୍କାନାଳ। ଦ୍ୱିତୀୟ ରଜନୀ ଆଜିର ନାଟକ। ଯାତ୍ରା ଜୁଏ ଯାତ୍ରା ସ୍ୱର୍ଣ୍ଣ ମନ୍ଦିର। ନମ୍ବର 53 ସ୍ଥାନ ଆମ୍ବିକି ଏରସମା ଜଗତସିଂହପୁର। ପ୍ରଥମ ରଜନୀ ଆଜିର ନାଟକ। ଯାତ୍ରା ବାହୁବଳି ତପସ୍ୟା ରଙ୍ଗମଞ୍ଚ। ନମ୍ବର 30 ସ୍ଥାନ ପିଣ୍ଡିପୁର ଗଡ଼ିଶାଗୋଡ଼ା ପୁରୀ। ତୃତୀୟ ରଜନୀ ଆଜିର ନାଟକ। ଓଡ଼ିଶା ଅପେରା। ଅପେରା ଓଡ଼ିଶା ସମ୍ରାଟ। ଯାତ୍ରା ଆକାଶ ଗଙ୍ଗା। କ୍ୟାମ୍ପ ନମ୍ବର 47 ସ୍ଥାନ କୁସୁନପୁର ମାର୍ଶାଘାଇ କେନ୍ଦ୍ରାପଡ଼ା। ପ୍ରଥମ ରଜନୀ ଆଜିର ନାଟକ। ନମ୍ବର 35 ସ୍ଥାନ ନୀରପାଟନା ରାନିତାଲ ଭଦ୍ରକ। ପ୍ରଥମ ରଜନୀ ଆଜିର ନାଟକ। ବେଳେ ବେଳେ ଆଖି ବେଳେ ବେଳେ ଆଖି କାନ୍ଦି ପାରେନା।